အားလုံးပဲကျမရှင်လာပါသေးတယ်ကျွန်တော်တို့ကင်ကြီးစီစဉ်နေကြိုးစားပါတယ်ကျွန်တော်တို့ဒီနေ့ကင်ကြီးတို့အနုပညာရှင်နှစ်ယောက်ကတော့ကျွန်တော်စီကိုရောက်ရှိနေပါပြီဘယ်သူတွေလဲဆိုတာသိရဖို့အတွက်အခုပဲဖိတ်ခေါ်လိုက်တော့မယ်မင်္ဂလာပါ Hello ညီချို့ပါဗျာတွန်းဆက်ပါဒီနေ့အတွက်အဲကင်ကြီးရဲ့သူရဲ့ကောင်းနှစ်ယောက်ကတော့ဟာသူရဲ့ကောင်းတော့မလဲသူရဲ့ကောင်းပါကြီးသူရဲ့ကောင်းပါကြီးခုနလူကလွယ်နေတယ်ကျွန်တော်အကုန်ကြောက်တယ်လို့ကျွန်တော်ပြောလိုက်ဟုတ်တယ်လူကတော့ကြောက်မကြောက်ဘူးလူကတော့မဆန့်လို့မထဲတော့ဘူးโอเคအဲ့တော့မြိုက်ခင်အင်တာဗျူးနေတော့ကိုကြီးအခုတော့လှုပ်ရှားမှုအနုပညာနေနဲ့ဟောဘာရိုက်ကိုရေးလုပ်နေလဲအရိုက်ကိုရေးတော့ကျွန်တော်က MRD ဘောကဇလန်တွဲလေးရိုက်နေပါတယ်ခင်ဗျာအချစ်ဖွဲ့လင်းချင်းဆိုရယ်ဇလန်တွဲလေးရိုက်နေပါတယ်အဲ့ကျွန်တော်ရော operate တဲ့တချင်းနေလိုက်ဆိုပေါ့ဟုတ်လှုပ်တယ်ရောရှုပ်နေရပါဘူးနည်းနည်းလေးတော့ရှုပ်ပါတယ်ရှုပ်တဲ့ဂျာရက်နေလာကင်ပဲကျွန်တော်ညီမလေးနဲ့ရန်တဲ့ကျွန်တော်ကကင်ကြည့်နေတယ်ကင်ကြည့်ညီမတော့အခုလည်းတော့အနုပညာလှုပ်ရှားမှုနေနဲ့ဆိုဘာလေးလုပ်နေလဲပြည်သက်တွေပြောပြပေးပါဦးဟုတ် series ရိုက်ထားပါတယ်အခုစိုင်းဖုံမွဲတွေတက်ဖြစ်ပါတယ်ဟုတ်ဟုတ်ပဲတက်နေအခုကတော့ကင်ရတော့မှာနော်ကင်ရမှာအခုလက်တလုံးအခုလက်ရှိဆုံးတော့ကင်ရတော့မယ်လက်ရှိဆုံးတော့ကင်တော့ဒါလက်ရှိအနုပညာလှုပ်ရှားမှုလက်ရှိအနုပညာကင်ကြည့်ပါပါလက်ရှိအနုပညာလှုပ်ရှားမှုကနေ့ရက်တော့ကင်ပြောင်းမှာဖြစ်ဖြစ်ကင်မယ်နိုင်မယ်โอเคအဲ့ဆိုရင်အခုတိရစ္ဆာန်နဲ့ပတ်သက်တဲ့အမှတ်တရရပါရောရှိခဲ့ဘူးလားအဲ့လိုထူးထူးခြားခြားအဲ့လိုအမှတ်တရတော့မရှိဘူးအကောင့်လေးနဲ့အမှတ်တရမရှိဘူးတော့အကောင့်လေးနဲ့တော့အကောင့်မလေးနဲ့ပဲရှိရအောင်အကောင့်ဟုတ်တယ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 ်ဟုတ်လားဟုတ်တယ်ပြောတော့ဟုတ်တယ်အဲ့ဆိုအချက်ဆုံးအကောင့်ဆိုရောအမှန်တမ်းပြောရင်တော့လေကျွန်တော်အဲ့လိုမျိုးအကောင့်လေးကိုကျွန်တော်ချစ်တတ်တဲ့ချစ်လူမချစ်တတ်ဘူးခင်ဗျာလူတွေပဲချစ်တတ်တာပေါ့လူတွေပဲချစ်တတ်တယ်ဟုတ်ပါဘူးမှတ်ထားပါမယ်โอเคအဲ့ဒါဆိုကျွန်တော်အရင်ချစ်တတ်တာမှတ်ထားကြအောင်အဲ့ဆိုရင်ညီမတတိယဆန်လေးနဲ့ပတ်သက်တဲ့အကောင့်နဲ့ပတ်သက်တဲ့အမှတ်တရပါရောရှိခဲ့ဘူးလားအကောင့်နဲ့ပတ်သက်တာဆိုရင်လူကောင်အကောင့်ပဲရှိတယ်လူကောင်လူကောင်ပဲရှိတယ်လူကောင်နဲ့ပတ်သက်တဲ့အမှတ်တရရတတိယဆန်ပတ်သက်တဲ့အမှတ်တရမရှိဘူးပေါ့ဆန်နေ။အဲ့ဒါတော့ပြောပြမယ်။အဲ့ဆက်အိမ်မှာတလိမ့်ဆန်မမွေးဘူးလေ။ဟိုကအိမ်ကလူတွေအကုန်ကြောက်တတ်တယ်။ကြောက်တတ်ကြတာဆိုမမွေးဘူး။မွေးတော့ဆက်ကတော့အဲ့ခွေးလေးမွေးမယ်ပေါ့နော်။အဲ့နဲ့ချစ်သူတယောက်ထားတိုင်းမှာခွေးလေးမွေးမယ်နော်။အဲ့လိုပြောတိုင်းပြီးပြင်ပြတ်သွား။နောက်တစ်ယောက်ခွေးလေးမွေးမယ်နော်။အဲ့ထားတော့မယ်ဆိုရင်ခွေးမွေးမယ်တော့မပြောရဲတော့။ချိန်စားတဲ့ခွေးတော့ချိန်စားအဲ့လိုဖြစ်ခွေးတွေပါကြီးတွားကြည့်ပြီးအဲ့လိုပြတ်သွားရောအဲ့ဒါတော့အမှတ်တရပဲ။ဒီတစ်ခါကြောင်ပြောင်းမွေးဖို့အကြံပေးနေတယ်။ပြောကြည့်မယ်။Okay အဲ့တော့ဒီ game လေးကြောင်းနေနေရှင်းပြရပါဦးဟုတ်ပါဘူးအဲ့ဒီဟိုရှင်မဒီ box လေးရှိတယ် box ရဲ့တစ်ဖက်ကအပေါက်ရှိတယ်အဲ့ဒီကနေလက်နိုင်ပြီးတော့အထဲမှာဘာရှိလဲဆိုတော့ခတ်မှန်းမှာကျွန်တော်တကူထည့်ထားမယ်အဲ့တယောက်ကအဲ့လိုလက်နိုင်ပြီးပဲသူ့ရဲ့ဟာ shape ပဲဖြစ်ပါစမ်းသပ်ပြီးတော့ခတ်မှန်းမှာဘာလဲဆိုတော့မှန်အောင်ခတ်မှန်းမယ်တယောက်ခတ်မှန်းနေအချိန်မှာဘေးကတယောက်ကကြည့်လို့ရတယ်အဲ့ဒီကအရှင်းမှာဘာရှိလဲဆိုတော့ကြည့်လို့ရတယ်တယောက်ခတ်မှန်းနေအချိန်မှာဘေးကလူကကြည့်လို့ရတယ်ပြီးတော့မှောင်းအောင်ရှောက်ပြောခွင့်ရှိတယ်ကျွန်တော်အဲစုံစမ်းသိချမယ်အရင်ဆုံးရှုံးတဲ့လူအရင်ဆုံးကြားရမယ်နိုင်လို့ရကြရမှာနော်နှစ်ခေါက်စီပဲနော်နှစ်ခေါက်စီပဲโอเคအဲ့ဒါဆုံးသိချရမယ်နော်ဆုံးဆွဲစစ်ဆက်ပြောနေတယ်အချင်းကြီးစီโอเคကျွန်တော်ရည်ပေးမယ်ညီတော်လေโอเคဆုံးဆွဲစစ်โอเคโชว์อ่ะကျွန်တော်နိုင်တယ်နိုင်လားကတိဆိုင်ရလေဒါပေမဲ့ဒီမှာဆိုင်ရကိုကတိနဲ့ညက်တာလေโอเคအဲ့ဒါကြာနေလို့လေဆိုင်ရုံးလေသူပြောတာလေစုံစမ်းစစ်ကတိပဲကြာဦးချက်ချင်းလောက်တာโอเคအဲ့တော့အရင်ဆုံးကန်ရမှာရှုံးရတဲ့မှတ်တုံးစားအရင်ဆုံးကန်ပြပါဦးတကုတ်ဆက်ဖြစ်ပါတယ်ခင်ဗျာတို့ဒီရောโอเคအဲ့ဆိုရင်ကျွန်တော်ဒီရောကျွန်တော်ဒီရောတခုထည့်ထားမယ်ဟုတ်ကျွန်တော်လေးမိတ်ခုဘက်လေးတစ်ချက်တော့လဲပေးပါโอเคเล่นจิได้ป่ะพี่ไก่มาแล้วไก่ไม่ไก่ก็ชิเสียเลยชิเสียเลยใช้ในแกล้งแมนเนี่ยยกติจิมาชิเสียเลยอภิวโกญิพ่อแม่หน่าอย่ามาก้าวดออ่ะสบายลูกบ้าขอเลยไม่ตีนะดิกาวอ่ะชิเสียเลยเนี่ยชิเสียเลยอมุยชีอมุยအမီးလေးနဲ့တလားမီးလေးနဲ့ချစ်စရာလေးအကန့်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 ဘေးရှောက်ပြောနေတော့ဘေးကပြောအောင်ဘာမှမဆိုဖြစ်နိုင်ဘူးစိတ်ကြပါလိတက်သွားရင်မလုပ်မလဲဟာဘာမှတော့လို့တော့မလုပ်ဘူးချစ်စရာစိတ်ကြသွားရင်မလုပ်ဘူးမလုပ်ဘူးမလုပ်ဘူးဟာလဲထိပြီလားထက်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 
ဟုတ်တယ်ဘက်ကနေလေဒီဘက်ကနေမဟုတ်လေဒီဘက်ကလည်းနိုင်တာဒီဘက်ကလည်းနိုင်တာဘက်ကလည်းနိုင်တယ်ဘက်ကလည်းနိုင်တော့ဖြည့်ထုတ်လို့မရဘူးဖြစ်နေဦးမယ်ဟုတ်တယ်ဟုတ်တယ်အောက်ကလေးကိုချလိုက်ထိပြီးညာအောက်ကလေးကိုချလိုက်အောက်ကလေးအေးဟုတ်တယ်လဲပါလဲလိုက်လဲအောင်နော်ဒုက္ခပဲဘယ်လိုလုပ်မလဲညာညာညာအော်ဒါကြောင့်ဝေးသွားဒီဘက်ကထိလိုက်တော့ရပြီထိပြီထိပြီဒါရောဟိုင်းเออไปเปียกๆกุ้งนี่ก็ยังลาพี่ตลอดเลยเปียกๆๆมั้นจิเลยย่ายล่ะเนเน่တော့นีซတ်နေတယ်นีတော့นีซတ်နေတယ်เนาะกุ้งตะกุ้งมั้ยกุ้งกุ้งกุ้งหมดแอมจะฉลอกไหนก้มไล่ตาละเอ๊ะไอ้ลูก6รอบก็တော့ตีจ๋าเลยดีก้าวมาละ2พัด6รอบ2พัดป่ะอะมีเล่เล่ป่ะดิเอมีเล่อ่ะชิเสียอ่ะชิเสียเลยเอ๊ะจัดตุยเย่จัดตุยเย่อ๋อจัดตุยเย่จัดตุยเย่จัดออกมาป่ะล่ะอะตําแมยอยู่ดีก้าว6รอบก็เล่ป่ะป่ะครับสุปกติญูตมิลันเนี่ยถีบตั๋วไปดุขะปกติญูมาล่ะปกติญูတော့မဟုတ်เน้นีเสร็จเลยเอาตีจองแล้วทุกคราวก็ไก่ทีเลยว่ะขอกูด้วยมั้ยเตียะท่านน่ะกูตมิลันก็ชอบนะไก่ทีเลยไก่ทีเลยเอากูชะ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 เลยโอเคเนี่ยเราไส้ไส้กูตีญญาเอาสุซีแหละโอเคไส้กูตีญญาเอาเปียสุซีแหละสุซีแหละบ้าหมดอยุ่งจี้ได้ขึ้นไหนน่ะวะเนาะใช่ๆไปก็เพลินละกาวอ่ะไปก็ไวตัวพินทีละพินละเออตุ๊ยอ่ะโหเลยเปียวอ่ะตุ๊ยเปียวเนี่ยทีละอ่ะเปียวๆเลยตุ๊ยเปียวเนี่ยทีมีวะเปียวเนี่ยทีละเออเสร็จแล้วนะทีเปียวเนี่ยทีแกหมั่นลุยายกาวเนี่ยโหฮะอมีเมฮาเลยอมีมีเปียวชื่อตัวเมียไว้หัวๆคุณน่ะที่มีอ่ะนอกปายอกางอ่ะนอกปายเนี่ยที่มีอะไรอะไรမျိုးเนี่ยโอ้ตลอดนี้เสร็จเลยตลอดนี้เสร็จเลยตลอดนี้เสร็จเลยฮัลโหลไม่เข้าอูดิเอาติญูโหลမျိုးเว้ยนี้เสร็จเลยนี้เสร็จเลยปั้นไปไล่กันกูอ่ะม้อลาไปตะอาปั้นไปตะเกเลเลชุบไปတော့ไปไปก่อนอ่ะตะแม่มาไม่อยากป่ะปั้นตะแม่มาไม่อยากป่ะแม่ปั้นไปไล่ไปกูนี่แหละติ๊กมาไม่ป่าวนะไม่กล้าใจอืมติ๊กมามาปั้นไปไล่ไปปั้นไปติ๊กจ๋าติ๊กจ๋าเลยบ่ไม่เหมือนละอวยอยู่ทีนี้ว่ะโหลบไปเปลี่ยนพี่แล้วดิบัดยောက်ละมาซุอืมตะเกปั้นไปอยู่เนาะปั้นไปไปเลยอ้าวไม่ได้ไม่ได้ไม่ได้แล้วนี่ตอกแต่ลีนี่เออตอกแต่ขอล่ะตอกแต่เออใส่แล้วบอกล่ะเออตอกแต่ล่ะอ่ะตอดเดฉันว่าไอ้เหมียวเนี่ยไอ้เหมียวไม่ถูกตอดเดโอเคอยู่นะเสียเลยเสียเลยโอเคโอเคอ่ะประมาณ challenge มาต้นสักก็ยิงคงเอาลงมาดิตอดเดเลยป่ะลิโอบัคเกโกโลขอเลยตอดเดเลยป่ะโอเคอ่ะสุอะคูตะกะเล่จ่าတော့กวนนี้เล่ဖြစ်တယ်มันจะจอกเลยအော်အော်အော်အကြောက်ပြည်တယ်တကယ်ပြောပြိတက်ကြည့်တိလားအဲ့လိုအရန်ကြောက်နေတဲ့အချိန်အော်ချလိုက်တတတတပိုင်းလေရောက်ပြီလားโอเคအရန်ချစ်ဖို့ကောင်းတဲ့ကောင်းတဲ့ကောင်းရောက်ရှိနေပါပြီအာโอเคကျွန်တော်မေတ္တာရိုက်ခံကြရဒီကောင်ကိုဖြည်းဖြည်းလေးထိဖို့မေတ္တာရိုက်ခံကြလမ်းလမ်းဝမ်းလားเบบี้လေးကောင်တို့ထိခိုက်ရောမှာကိုကြီးလိုပဲเบบี้လေးပဲเบบี้လေးပဲเบบี้လေးကနူးညံ့လို့လက်တွေချောက်တယ်အများကြီးပါเบบี้လေးကနူးညံ့တယ်ဟုတ်ပါအစိမ့်ရှိတာစိတ်မရှိဘူး30 40လောက်တော့ရှိမှာတဲ့ဟုတ်ပါစိတ်မရှိပါဘူးကျွန်တော်စိတ်ကန်းရှိရယ်နီးစက်ခိုင်းပြီးခေါ်ပါမယ်စိတ်ရှင်ကြီးတာကြီးဘေဘီပါဆိုနိုင်တယ်ဘေဘီဘေဘီကြီးလာလို့ဘေဘီကကြီးလာ30နေငါစောက်ချင်းမြို့လေပြပြလဲလေဟုတ်တယ်နဲโอเคဆက်လိုက်ရပြီဒီဘက်မှာ so cute နောက်ပါဒီဘက်ကောင်းစစ်ရလေးမလေးချက်ဖို့ကောင်းလိုက်တာချက်ဖို့ကောင်းလိုက်တာအာครับแต่ว่าซีกันซีกันน่ะตลอดหนีด่ากูครับงาเลี้ยงจอกเนี่ยงาเนี่ยแกโลจะไถ่ใช่ได้มั้ยไถ่ใช่แกทั่วลาเว้ยนี่มั้ยเนาะบ่ๆๆมาจอกเลยเหรอวะแล้วจี้อ่ะทั่วลงเลยเนี่ยพี่นี่น่ะโกยแกแท้ๆมามูนี่ด่าหมดพี่เนี่ยดิโอเคชี้เปลี่ยนเนี่ยโหตะเต็ดตะเต็ดนี่ซินอะไรทีพี่จอกได้อ๋อขนาดนี้เหรอโอเคบายบายนะไปเลยยกดีล่ะมึงดิคันเนาะพี่ตายยังเปียตัวอโปหักกันล่ะอโปมาหักแล้วอยากรู้อตันเนี่ยเปลี่ยนแล้วโยกออกมาล่ะยกออกมั้ยดิไก่จ๋าออกมาอ้าวไปเลยไปเลยอ้าวไ
บ่าวาที่มีว่ะบ่ได้ไม่ได้นอกไว้ถึงแหละที่มีว่ะก็ยังแม้ไหลออกบ่แล้วบ่บ่รู้คันได้อ่ะกูที่เปียวๆอีเว้ยล่ะเอ้ยเปียวๆอีฮ่าเออไปเลยมาคนละนะก็โหโอเคกูเชฟเชฟเลยกูซ่าไล่กูตีว่าไหนเนาะตู้เชฟเลยอืมจังมาพี่จังมาตะเฉินเลยมวยผิวอ๋อมวยผิวเนี่ยอย่างนี้ก็เหรอมวยมวยมวยตีจ๋าเลยล่ะตีจ๋าตีจ๋าเลยตีจ๋าตีจ๋าหมดคุณน่ะเมื่อคุณน่ะเราถีบไล่ได้อธิมาดิกองอ่ะไอ้ลูกกว่าอะตาอันตรายอ่ะงาน่ะเอาเดี๋ยวงาตีเลยมวยมวยชื่อว่ามวยมวยแม่มาแล้วมวยครับแม่เนงาตีเลย तू อ่ะไอ้คุณน่ะหัวหยุดที่ตัวเลยอนาหัวน่ะแล้วดิดาเลยโอเคก็เนี่ยเคยจับว่ะมวยเลยมวยโดนแล้วแม่เนาะแม่ล่ะโอ้แต่ไม่อยากล่ะเนาะแม่ไม่อยากว่ะพี่งาแม่เนคุณก็แห่จ้ะต้นเสร็จเลยขึ้นมาตัวเจ้าบากองเนี่ยไส้ทุกข์ไปมั้ยตัวสร้างจีบ่าวเมล้อเล่มไม่รู้ว่าเล่ไปได้ป่ะกูยิ้มซะบ่าเลยฮะงาเล่นนาวซ้อมตะคอกสวยไอ้ตัวจ๋าโอเคย่าป่ะงาเว้ยกันนี่ก็อย่างที่เธอซื้อได้ล่ะนาวซ้อมตะคอกน่ะอ่ะซ่าเนเน่ต้วยปู่อ๋ออ๋อย่าชิดโดชิดเสียเลยคุณน่ะแล้วหลือเปล่าล่ะชิดเสียเลยตลอดชิดเสียกองเลยอะกูเลยอ่ะเลยไอ้ดีกองอ่ะดีกองเนี่ยอุ๊ยไปไหนเล่นเนชอง6ชองอมีตะชองดีกองคุณน่ะเลยเว้ยเล่นเนชอง6ชองอมีตะชองだめดีกองคุณน่ะกองเนี่ยปู่ชิดเสียกองเลยปู่ชิดเสียกองเลยชิดเสียกองเลยไปแล้วเนาะสบายเลยดีกองคุณน่ะก็นี่ชิเสียกองเลยแล้วสู้อ่ะหมูชิเสียกองเนี่ยคุณน่ะมวยนี่เราไก่น่ะตัวอ่ะเว้ยมาหนีเนี่ยตัวดิเว้ยจะเล่นได้ไปดาโอ้คุณน่ะปုတ်ตินอยู่ล่ะเออปုတ်ตินอยู่ปုတ်ตินอยู่ตัดได้ปี้ๆนายเจ๋งดิไอ้เหมียวนูปูหัดดูจั่วดูจั่วจิอะไรจั่วสอดีมาแล้วมูแล่ต้อมมาแล้วจม้ามูแล่ต้อมมาวงสู่เอากูปยกจักมาเนาะถีบมาแล้วจั่วต้อมไม่ห่มดิกองเนเน่ญิ่งเนจั่วเน่รอญิ่งเน่จั่วเน่รอเนเน่คัดสินเซ่มาだめจั่วต้อมไม่ห่มโอเคที่ดีที่ไม่ที่ไม่ที่แล้วกูดีกว่าเทไม่ได้มาถั่วมาสุคุณน่ะเลยเว้ยขาวดิเบ้ากูไก่ไม่ได้มาไก่ไม่อยากเก้ยๆๆๆไก่แม่เพลเนี่ยนี่ว่าสุงานเนี่ยล่ะเนี่ยดีกว่าอําขาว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 ดีแล้วมั้งเพลดีแล้วมั้งขาวโยอีเพียงแม้มาตะตะลงอย่างเงี้ยอ๋อแม่นั่นก็เจ๋งจ๋าเจ๋งจ๋าเจ้าเสียหายผมไม่มาจ้าแล้วโหลจ้าเอ้าขาวอ่ะผมไม่มาเว้ยนี่ดิเป็ดเล่นมะล่ะเนี่ยเนี่ยดิมาล่ะเข้าเดี๋ยวไก่เข้าเลยซะไก่จ้าเลยซะไก่ไก่ไม่น่ามึงเยอะมากนะโหอ่ะอามุอามุเลยสิทธิ์เดียวเปลี่ยนตีเนี่ยสุซีอ่ะโอ๊ยถ้าเราไปบ้าไม่เยอะเนาะตะมี้พาพี่ญาติมานี่มาเลี้ยวไก่ให้ไล่เดี๋ยวเดี๋ยวตะเผ่าโฉบเออครับพี่ครับเอามาแล้วก็ดีเป็ดมาเดี๋ยวก็ดีเป็ดมาเว้ยดีกว่านี้นี่เนี่ยดีเป็ดกูยืนอยู่แล้วเล่นนี่ดีกว่าเป็ดเลยกว่าดีเป็ดมาน้องดีเป็ดยาวเนี่ยๆไก่ไล่ดอกอะคู่ไก่ไล่ยาวเนี่ยไก่ล่ะดาเพล่ะเฮ้ยเอาดิเฮ้ยไก่ไก่ป๊าป๊าดอกที่ว่าดาพี่เลยมีสัมแม่ดิมีสัมเนี่ยเมียนซอเนี่ยไม่รู้เมียนซอมามึงแล้วที่มีเลยทีเนี้ยพี่ก็ใกล้ได้มั้ยทีเนี้ยผมเลยมีอ่ะขาวๆเลยเออโลอีโลอีโอเคมาซะลงบ่รู้ไม่รู้ขันษาได้อย่างไรทีเนี้ยเปาะละมาล่ะฮะอโลอีอ๋อดิเบะยังถั่วๆเนี่ยเราไก่หน้ามาอย่างเปาะละมาล่ะมาลิอะผู่อ่ะ6ช่อง6ช่องนยั่วนะเพ่ช่อง2ยั่วนะเพ่อะผู่อ่ะช่องผู่เลยเฮ้ตัวนี้ชงๆๆมะเลยชงน่ะถี่ดายงๆๆชงชงขึ้นไหนเนเน่ถักไก่ดิเนเน่เนเน่ถักไก่ดิละชงนี้เสร็จแล้วพ่อๆชงๆๆๆยงเน่รอนี้เสร็จแล้วจ๋องๆๆมะเลยจ๋องๆๆมะเลยคือเราบ่แม่เลยส่วนเราทุบไปอ่ะยังกูมาเอาแต่ทุบไล่จ๋องควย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 กูเลยมาพุ่ยไปเลยโดดๆไปเลยเนาะควยหมดอชงไม่ไปดาควยหมดควยไม่รู้
อันนี้กวยบลูกวยอ่ะตลอดนี้จะหนีแล้วแม้เราทุบไว้ลงไม่ได้อยู่พี่มันไม่ได้เลยแล้วบาเล่นี่โลทุ่งนี้ค่ะพี่มันไม่ได้นี่เซ่นไม่ได้อยู่นี่เซ่นนี่มันเตียายนี่เซ่นนี่ยังนี่เซ่นนี่เตียายนี่เซ่นนี่だใบแม้ तू อ่ะคุยหยกคุยหยกคุยหยก तू บาเล่จับไม่กันล่ะไม่ได้หึมาจับไม่ได้หึมาคุยหยกยังทุ่งนี้อยู่อ่ะยังมาชู้กันอ่ะยังยังอ่ะยังไม่ได้ไม่มาดาลีเนี่ยปีซ่องนะแล้วเอาสิโลดตําไม่อยากไหวนะโลอ่ะตําไม่อยากดีด้ามาลาไปนะนี่ไอ้ผมไม่ต้องไอ้นี่มันรู้เราจองเนี่ยโอเคโอ้ดูมาเลยนี่มันรู้จองเลยอ่ะตัวบ้าหมองตัวๆโลฟ้าโลงากูอ่ะอกองอิ่มไม่จี้กินมานี่ก็อิ่มจี้ดูจี้เลยเป็ดไอ้นี่โหฉิมั้ยแล้วแบบนี้แหละเสียแล้วเบบี้เบบี้กูแหละแล้วเปล่าโอเคเบบี้ซอฟี่ดีกว่าอเซี่ยงเนี่ยกูตัดญาตั้วลูกกูแหละอเซี่ยงเนี่ยปั้นหยองเนี่ยสัตว์ตาว่าจะดีโอ้ยสู้ซ้ําไล่ไปโหลแล้วบอกว่ามาประเทศน้ําไม่มูอะไรเหล่าเนี้ยล่ะดีแชนเนี่ยอะไรเหมือนสู้ซ้ําน้ําทุกข์ก็เว้ยกระโลลงกูมาโอเคกูนี่กูนี่เนเน่ตัวจ้านแน่นะกูน่ะဘလို့တော့မကြောက်ပါလေငါကြောက်တယ်တကူမြစ်တရဲ့ခံညာဒီကောင်ကိုကိုင်းနေချင်မှာဒီအပေါ်ကနေပဲကိုကိုင်းကြည့်ပြီတချက်ဘေးကနေကိုင်းနေချင်လန့်သွားမှာဆိုတော့ဟုတ်ပါတော့ရွေးရွေးခုနအယုတ်လဲအဲ့လိုပဲပြောတာပါဒီဘက်ကခေါင်းလမ်းဖင်လာအဲ့လိုမဟုတ်ဒီဘက်လေတော့ခေါင်းကခေါင်းကခေါင်းကဘာပြောလဲအပေါ်မှာအပေါ်ဘက်ကိုအဲ့ဘက်ကိုမျက်နှာမမူအပေါ်ထောင်းပေါ်ပေါ်ထောင်းနေပြောရမှာပေါ်ထောင်းအဲ့ဒါအမှန်တိုင်းပြောတာလားအမှန်တိုင်းပြောတာအမှန်တိုင်းပြောတာယောက်ျားရယောက်ျားရယောက်ျားမရမှာဆိုယောက်ျားရအမှန်တိုင်းပြောအမီးတွေပဲရှိလားအမီးမရှိဘူးအမီးမရှိဘူးကိုင်းကမှလည်းမြင်ဘူး discovery တွေမှာမြင်ဘူးဒီလိုမျိုးတွေဒီလိုအထူးအဆန်းတွေဘာတွေမှလည်းသူတို့တော်တော်စူးစောင်းတာလေဟုတ်လားအဲ့ဆိုငါမျက်လုံးတွေတော့ပုံနေပြီမျက်လုံးတွေတော့တော်တော်မဲဒါတွေးကြည့်ပြောပါလိဒါကျွန်တော်တွေးကြည့်ကျွန်တော်ဝိုင်းတွေးကြမျက်လုံးတွေတော့ပုံနေပြီဝိုင်းတွေးကြမယ်ဝိုင်းတွေးကြရောလက်ပေါ်လက်လက်ထုတ်လို့ရအောင်နည်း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  okay အဝေးအတွက်ကျွန်တော်ပါရိုင်းပြီပါမွေးလိုပဲလားကျွန်တော်ရေတပိုင်းကိုရေတပိုင်းကိုတော့မှရှုပ်ပြရအောင်ရှောက်တော့လက်လက်ပြရတယ်တွားနေလို့ဟုတ်လားမြင်မြန်မှန်အဲ့ထိတော့မယ်အိနာလေးကိုထိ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 လိုက်ပြီတော့ရေတပိုင်းကိုတော့မှအဲ့ကောင်ထိပါလွတ်သနာပါဟာနာနေဦးရတော့အခုဒီကနေတော်တော်တော့နီးစက်နေပြီဟုတ်လားဆမ်းမီရောလားဆမ်းမီရောလားရွှေ့လားဟာกูดิบักอ่ะซันพี่ๆนี่ซันอยู่อ่ะไอ้กะดิบักน่ะปูนี่อ่ะเราดิบักอ่ะแทงอ่ะเนี่ยคัดฮะล่ะไอ้ไถ่ๆหน้านี้มาพี่เหมือนเนาะไถ่หน้านี้มาซีนยาไปฮะล่ะมันไล่ออกมั้ยมันดิคราวแล้วตีอ่ะซันเนี่ยกูดูสเกลอ่ะตีด่าว่ะกูละญูเลยตีไล่ยังตีฮะล่ะตีไล่ละญูนี่ไม่ตีละญูเลยน่ะที่จี้ยังตีไหนเลยกูดีกว่าอ่ะโหลกูแล้วเนี่ยมาชาเนี่ยยัดไล่ด่าแล้วนี่มาชาเนี่ยยัดไล่ด่าล่ะมาแล้วไล่ด่าแล้วแน่จริงแล้วแน่จริงแล้วชาเนี่ยฉะไล่ด่าแล้วมึงโหกว่าอแน่นอเปี้ยนน่ะครับอวินเนี่ยนี่ย่อน่าไม่ชื่อกูดิครับอายุเยอะอมวยเอ๊ะสมัครตบแล้วจําไม่ได้อายุเยอะใกล้ชาแล้วอายุเยอะอายุล่ะอายุเยอะอายุเยอะอมวยเนี่ยเจ้าเนี่ยเอ๊ะเลยอายุเยอะอมวยมั้ยล่ะไม่เปียวไม่ได้มั้ยล่ะไม่ป่าวโอเคนี่เสร็จนี่ฮะเนี่ยโอเคโอเคโอเคสีตัวกองตัวสีแท้มาเนี่ยไม่ไม่โอเคโอเคโอเคอี้ๆเลยอีอีเลเลอีอีเลมะล่ะဟုတ်တယ်เนาะဟုတ်တယ်ဟုတ်တယ်ဟုတ်တယ်เออตีไว้ตีไว้ดิยีซูเลยมะล่ะยีซูเลยชาเนี่ยเนี่ยยีซูเนี่ยมากูอยู่เนเน่เนี่ยเนี่ยตรงนั้นยีซูเลยยีซูเลยยีซูเลยตีไว้พอโรဘယ်လိုဖော်လို့မသိပါဘူး။အမို့လေးဖော်တော့ခုနကဒီလိုညှိကြည့်လိုက်တဲ့အချိန်မှာအဲ့မှာပကန်းလေးပါစေးတယ်လေ။ငုတ်လေးညှိကြည့်လိုက်တဲ့အချိန်မှာဒီကရေထွက်လာလေ။ဟာထွက်လာနော်။ဘယ်လိုရေနဲ့ဟာလို့ထားလဲလို့။မို့လေးရေဆွတ်တာလား။အော်လေးအောင်လို့။ကြောက်ဖို့ကောင်းအောင်လို့။ရေမဆွရင်တော့မသိဘူး။ရေဆွတ်လိုက်လို့ပြတိပါလား။ရအရှုတင်မှတော့မှန်တယ်။အဲ့ဘူးယူပါတယ်အောင်လို့။အမောတော်ကွာနာလို့ငါအကောင့်ထင်နေတာ။မင်းဟုတ်ပါတယ်ကိုကြီး။အရန်တော့ပါတယ်ဆိုတော့။နိုင်သွားတယ်ဖော်တော့ဖော်တော့ပါ။တော့ဒါပကံဒီပဲစေးဖော်တော့တယ်နော်။ဟုတ်ကဲ့အိမ်မှာပကံစေးနေကြတာသိရတယ်။သိရတယ်။ Okay. အဲ့တော့ယင်းကိုကြီးကနှစ်မှတ်။ဟာရန်တော်တယ်။သူစား
တမန်နဲ့ရှုံးပါပြီနေတဲ့ရှုံးတော့ကျွန်တော်မွေလေးကိုလက်ဆောင်ပေးလိုက်ဟဲ့ရှုံးတဲ့အတွက်မဟုတ်ရှုံးတဲ့အတွက်ကတော့နောက်တစ်ခုထပ်မှန်ထက်ကြရအောင်เนาะမပါဘူးလေဒီထဲမှာမအရင်တွေးနေဆောင်တဲ့တော်တော်လေးပြင်မှန်းနေပါပြီအကြောင်းအကြောင်းနေပြီကိုကြီးတို့တော့တမီးမဆရဲတော့သူ့မှာစက်သိထားလားအဲ့ဆိုတော့ကိုင်ကြီးကိုလာပေးတဲ့အသွန်ဆန်းတဲ့ကိုကြီးဟိုအရင်ကြည့်သူတွေမှာလေအခုအခုလို့အပင်မမနဲ့ထိခိုက်တမ်းရတယ်ရပြီးတော့တက်တယ်လည်းလာပြီးတော့တက်တယ်ကျေးဇူးတင်ပါတယ်အဲ့ဆိုရင်လည်းကျေးဇူးများတင်ပါတယ်ဘာလို့ဆိုတော့အကွက်ကိုဒီတိုင်းနေချွင်းဖောက်ချွင်းမလို့လေရင်းနေပါတုံတုံမှုတော့ဟုတ်တယ်ခုံအဲ့ဒါကျေးဇူးများတင်ပါတယ်ကျေးဇူးတင်ပါတယ်ကျွန်တော်လည်းနောက်ဒီစီစဉ်ကိုဘယ်တော့မှလာမကင်ပြီးတော့လာမကင်အဲ့လိုပဲပြောပါမယ်ဘာမမေးဘူးတချို့ကကျွန်တော်ပါမုန်းပါ Okay အဲ့ဆိုတော့ကျွန်တော်နောက်တစ်ပတ်ကင်ကြီးစီစဉ်မှာလည်းဘယ်အနုပညာရှင်တွေလာပြီးတော့ဘာလေးကင်ကြည့်မလဲဆိုတော့စောင့်ကြည့်ပါဦးအခုတော့နှုတ်ဆက်လိုက်တော့မယ်တတား